ܚܩܪܐ ܘܐܝܩܪܐ، ܐܝܩܪܐ ܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܥܠ ܐܒܗ̈ܐ ܕܝܢܐ ܘܟܝܠ̈ܐ ܥܠ ܒܢܘܢ̈ܝܗܝ. ܡܬܝ ܩܦܠܐܘܢ 15، ܓܪܓܐ ܕ13. ܗܠܒܬ ܐܗܐ ܡܬܠܐ، ܐܒܗ̈ܬܐ ܕܥܕܬܐ، ܡܬܠܐ ܕܟܟܪ̈ܐ ܦܫܩܝ ܠܗ، ܐܢܝ ܟܟܪ̈ܐ ܦܝܫܐ ܝܢܐ ܝܗܒܐ ܡܚܕܪ̈ܓܐ ܩܐ ܩܠܝܪ̈ܝܩܐ. ܐܘܦ ܐܘܢ ܝܠܗ ܗܕܟ، ܒܣ ܗܡܙܡܢ ܕܡܪܝܐ ܣܒܒ ܠܐ ܝܠܗ ܩܘܝܣܬܐ، so ܟܐ ܦܝܫܐ ܡܘܦܠܚܬܐ ܘܟܐ ܦܠܚܐ ܒܟܠ ܙܒܢܐ. ܒܐܡܪܐ ܥܒܘܕܘܢ ܫܗܪܬܐ ܗܕܟܐ، ܣܒܒ ܠܐ ܝܕܥܝܬܘܢ ܠܝܘܡܐ ܘܠܐ ܠܣܥܬ. ܩܡܘܕܝ ܝܐ ܡܪܢ ܥܒܕܚ ܫܗܪܬܐ؟ ܩܡܘܕܝ ܥܠ ܟܟܪ̈ܐ ܫܩܝܠܐ ܠܘܟܘܢ؟ ܟܟܪ̈ܐ، ܟܟܪ̈ܐ ܕܡܘ ܝܐ ܡܪܢ؟ ܒܐܡܪܐ ܣܒܒ ܚܕ ܐܢܫܐ ܚܫ ܠܗ ܠܪܚܩܐ ܘܩܪܐ ܠܗ ܪ̈ܓܘܬܐ ܘܣܘܦܝ ܠܗ ܒܝܗ ܡܢܕܝܗ. ܡܢܕܝܗ؟ ܡܘܕܝ ܝܢܐ ܝܐ ܡܪܝ ܡܢܕܝܘܟ؟ ܩܡ ܩܪܢ ܠܘܟ ܝܗܒܢܘܟ ܟܟܪܐ ܩܕܡܝܐ. ܐܢܬ ܩܪܝܬ ܝܐ ܡܪܝ ܕܝܗܒܬ ܠܝ ܟܟܪܐ ܩܕܡܝܐ، ܡܘܕܝ ܝܗܒܝ؟ ܩܡ ܝܗܒܢܘܟ ܡܥܡܘܕܝܬܐ ܩܕܝܫܬܐ، ܐܝ ܕܝܠܗ ܗܝ ܟܟܪܐ ܩܕܡܝܐ. ܕܥܒܕܬ ܬܓܪܘܬܐ ܒܝܗ ܘܦܪܣܬ ܗܡܙܡܢܝ ܘܚܩܪܐ ܕܫܡܝ ܓܘ ܛܝܦܐ، ܒܦܘܠܚܢܢܘܟ ܘܒܗܡܙܡܢܘܟ. ܠܐ ܐܚܟܝ ܒܗܡܙܡܢ. ܘܚܝܬ ܚܝܘܬܐ ܕܩܕܝܫܘܬܐ، ܘܗܘܬ ܡܢܐ ܡܓܘܒܝܐ ܩܐܠܝ. ܗܘ ܟܟܪܐ ܩܕܡܝܐ ܩܡ ܝܗܒܢ ܩܐܠܘܟ، ܕܦܐܫ ܩܝܪܐ ܫܡܝ ܒܝܘܟ. ܗܕܟܐ ܝܠܗ ܒܐܡܪܐ ܡܪܝܐ، ܕܦܐܫ ܩܝܪܐ ܫܡܐ ܕܡܪܝܐ ܒܒܢܘܢ̈ܐ. ܝܐ ܡܪܝ ܐܢܬ ܒܐܡܪܐ ܝܘܬ ܣܘܦܝ ܠܘܟ ܐܠܢ ܪܒܐ. ܗܐ، ܛܠܒ ܠܘܟ ܒܟܬܐ، ܠܢܕܘܣ، ܐܗܐ ܝܠܗ ܚܕ ܟܟܪܐ ܐܚܪܢܐ. ܒܪܬܐ ܛܠܒ ܠܗ ܓܘܪܐ، ܪܒܐ ܨܦܝܝ ܒܝܗܒܢܟ. ܫܩܘܠ ܚܕ ܟܟܪܐ ܐܚܪܢܐ، ܦܝܫܠܗ ܣܘܦܝܐ ܒܝܘܟܘܢ ܬܪܝ ܟܟܪ̈ܐ. ܝܠܗ ܓܘܪܐ، ܒܪܬܐ ܘܝܠܐ. ܐܝܬܠܘܟܘܢ ܬܪܝ ܟܟܪ̈ܐ، ܟܟܪܐ ܕܡܥܡܘܕܝܬܐ ܘܟܟܪܐ ܕܓܘܪܐ ܕܝܘܡ ܝܘܡܐ. ܦܝܫܠܗ ܣܘܦܝܐ ܒܝܘܟܘܢ. ܡܘ ܝܠܗ ܣܢܝܩܬܐ ܝܐ ܡܪܢ ܕܥܒܕܚ ܕܐܗܐ ܟܟܪܐ ܕܓܘܪܐ؟ ܢܛܪܝܬܘܢ ܠܝ ܩܕܝܫܐ، ܝܥܢܝ ܕܐܟܝ؟ ܝܥܢܝ ܠܐ ܚܝܝܬܘܢ ܐܘܪܚܐ ܕܙܢܝܘܬܐ ܒܝܗ. ܝܥܢܝ ܠܐ ܗܘܝ ܠܘܟܘܢ ܫܪܝܟܘܬܐ ܡܢ ܩܡ ܬܪܥܐ ܥܡ ܡܟܣܝܟܢܝܬܐ ܘܟܘܡܝܬܐ ܘܐܡܪܝܟܝܬܐ وما شابه ذلك، ܘܡܢܕܝ ܕܝܠܗ ܕܡܝܢܐ ܠܕܐܢܝ. ܠܐ ܗܘܝ ܠܘܟܘܢ ܫܪܝܟܘܬܐ ܥܡ ܚܕ ܒܪܢܫܐ ܐܚܪܢܐ. ܗܘܝܐ ܢܛܪܬܐ ܫܘܝܬܘܟܘܢ ܩܕܝܫܬܐ، ܘܠܐ ܗܘܝ ܠܘܟܘܢ ܫܪܝܟܐ ܓܘ ܕܐܗܐ ܫܘܝܬܐ ܩܕܝܫܬܐ، ܣܒܒ ܦܝܫܐ ܛܠܒܬܐ ܡܢܘܟ. ܐܢ ܝܠܗ ܓܒܪܐ، ܐܢ ܝܠܗ ܒܟܬܐ. ܝܐ ܡܪܢ، ܡܘܕܝ ܝܠܗ ܗܘ ܟܟܪܐ ܐܚܪܢܐ؟ ܒܥܝܬ ܝܠܘܕ̈ܐ؟ ܗܐ ܝܐ ܡܪܝ، ܒܥܝܢ ܝܠܘܕ̈ܐ. ܪܒܐ ܨܦܝܝ، ܫܩܘܠ ܬܠܬܐ ܟܟܪ̈ܐ ܐܚܪ̈ܢܐ ܒܪܝܫܐ. ܐܢܝ ܝܠܘܕ̈ܐ، ܐܢܝ ܝܠܘܕ̈ܐ ܕܝܝ ܝܢܐ ܡܢ ܩܕܡ ܕܗܘܝ ܕܝܘܟ، ܐܝܢܐ ܒܢܘܢ̈ܐ ܕܡܪܝܐ ܡܢ ܩܕܡ ܕܗܘܝ ܒܢܘܢܘܟ، ܐܝܢܐ ܒܢܘܢܝ ܒܕܡܝ ܩܡ ܙܒܢܢ ܠܗܘܢ. ܐܢܝ ܒܢܘܢ̈ܐ ܦܝܫܝ ܛܠܝܒܐ ܡܢܘܟ، ܕܡܝܬ ܠܗܘܢ ܠܟܣܠܝ ܠܒܝܬܝ. ܫܒܘܩܘܢ ܝܠ̈ܐ، ܫܒܘܩܘܢ ܝܠ̈ܐ ܙܥܘܪ̈ܐ ܐܬܝ ܠܟܣܠܝ ܘܠܐ ܡܟܠܝܬܘܢ ܠܗܘܢ. ܒܝܢ ܠܗܘܢ ܦܝܫܝ ܥܡܝܕܐ. ܡܠܦܘܢ ܠܗܘܢ ܗܡܙܡܢܝ ܘܬܠܡܕܘܢ ܠܗܘܢ ܥܠ ܪܙܝܘܬܝ، ܕܝܕܥܝ ܐܘܪ̈ܚܬܝ، ܕܩܝܡܝ ܙܪܥܐ ܛܒܐ، ܕܠܐ ܦܠܛܐ ܐܪܥܐ ܚܪܬܐ ܟܬܘ̈ܐ ܘܩܝܘܪ̈ܐ، ܦܝܫܝ ܫܩܝܠܐ ܪܘܦܐ ܓܘ ܢܘܪܐ. ܣܒܒ ܐܢ ܐܢܝ ܦܝܫ ܠܗܘܢ ܫܩܝܠܐ ܪܘܦܐ ܓܘ ܢܘܪܐ، ܐܘܦ ܐܢܬ ܦܝܫܬ ܫܩܝܠܐ ܪܘܦܐ ܓܘ ܢܘܪܐ، ܣܒܒ ܠܐ ܗܘܐ ܠܘܟ ܡܗܘܡܢܐ ܥܠ ܡܢܕܝ ܕܡܪܘܟ ܕܣܘܦܝ ܠܗ ܐܠܘܟ. ܐܢܝ ܟܟܪ̈ܐ ܦܝܫ ܠܗܘܢ ܣܘܦܝܐ ܒܝܘܟܘܢ ܐܚܘܢܘ̈ܬܝ. ܒܚܝܐ ܒܬܘܠܘܬܐ، ܚܝ ܒܬܘܠܘܬܐ ܩܕܝܫܬܐ، ܦܝܫܐ ܛܠܒܬܐ ܡܢܘܟ. ܠܐ ܒܥܝܬ ܓܘܪܬ؟ That's fine. ܡܪܝ ܦܘܠܘܣ ܒܐܡܪܐ ܝܠܗ ܨܦܝܝ ܝܠܗ ܕܗܘܝܬܘܢ ܟܠܘܟܘܢ ܐܝܟ ܕܝܝ، ܐܚܟܝ ܚܝܚ ܩܐ ܚܩܪܐ ܕܡܪܝܐ، ܠܐ ܚܝܚ ܩܐ ܓܢܬܢ ܐܚܟܝ. ܐܗܐ ܡܢܕܝ ܩܐ ܓܢܝ ܒܐܡܪܐ ܐܢܐ ܘܩܕܡܝܐ. ܐܚܘܢܘ̈ܬܝ، ܐܢܝ ܟܟܪ̈ܐ ܦܝܫܝ ܛܠܝܒܐ ܡܢܘܟܘܢ، ܒܢܘܢܘܟܘܢ ܦܝܫܝ ܛܠܝܒܐ، ܒܢܘܢܘܟܘܢ ܓܫܩܘܢ ܡܘܕܝ ܝܢܐ ܒܥܒܕܐ، ܡܢ ܡܢܝ ܝܢܐ ܒܩܝܡܐ ܘܒܝܬܒܐ، ܡܘܕܝ ܝܢܐ ܡܬܘܝܐ ܥܠ Facebook. ܐܢܐ ܒܬ ܐܡܪܢ ܠܘܟܘܢ ܐܝܬ ܚܕ ܡܬܠܐ ܝܐܡܪ، ܡܚܙܝ ܠܝ ܚܒܪ̈ܘܬܘܟ ܘܐܢܐ ܒܬ ܐܡܪܢ ܠܘܟ ܐܢܬ ܡܢܝ ܝܘܬ. ܐܢܐ ܠܐ ܐܡܪܢ ܠܘܟ ܡܚܙܝ ܠܝ ܚܒܪ̈ܘܬܘܟ، ܐܢܐ ܒܬ ܐܡܪܢ ܠܘܟ ܡܚܙܝ ܠܝ Facebook ܕܝܘܟ ܘܐܢܐ ܒܬ ܐܡܪܢ ܠܘܟ ܐܢܬ ܡܢܝ ܝܘܬ. ܐܢ ܝܠܗ ܝܡܐ ܝܢ ܒܒܐ، ܗܕܝܐ ܐܘܦ ܝܡܬ̈ܐ ܘܒܒܘ̈ܬܐ ܐܝܬ ܠܗܘܢ Facebook، ما شاء الله. ܘܫܒܘܩ ܡܢ ܕܐܝܢ، ܗܕܝܐ ܒܢܘܢ̈ܐ، 15، 16 ܫܢ̈ܐ، 17 ܫܢ̈ܐ، ܒܪܬܐ ܝܢ ܒܪܘܢܐ، ܡܘܕܝ ܝܢܐ ܥܒܕܐ ܥܠ ܦܬܘܬ̈ܐ ܕFacebook؟ ܗܝܟ ܓܗܐ ܨܘܚܨܝܬܘܢ ܡܘܕܝ ܝܢܐ ܒܥܒܕܐ، ܓܘܫܩܝܬܘܢ ܡܘܕܝ ܡܬܝ، ܡܘܕܝ ܝܢܐ ܗܡܙܘܡܐ، ܫܟܠܐ ܕܝܢܐ ܡܬܘܝܐ. ܕܡܓܕ ܪܒܐ ܪܒܐ ܡܦܫܡܢܬܐ ܝܠܗ ܗܘ ܡܢܕܝ ܕܦܐܫ ܨܠܝܐ ܥܠ Facebook، ܣܒܒ ܪܒܐ ܡܢܗ ܝܠܗ ܕܡܓܕ ܓܢܓܙܢܐ. ܨܦܝܝ ܝܠܗ ܐܢܫܐ ܡܦܠܚ ܠܗ Facebook، ܡܦܠܚܘܢ ܠܗ ܩܐ ܚܩܪܐ ܕܡܪܝܐ Facebook، ܡܨܘܢ ܚܕ ܓܪܓܐ ܩܕܝܫܐ، ܒܠܟܐ ܗܘ ܐܢܫܐ ܕܩܪܝ ܠܗ ܒܠܟܐ ܬܘܒ ܕܪ ܡܢ ܐܘܪܚܬܐ. ܡܨܘܢ ܡܢܕܝܢ̈ܐ ܩܐ ܚܩܪܐ ܕܐܠܗܐ. ܠܐ ܝܠܗ ܐܚܟܝ ܕܗܡܙܡܬ ܘܡܨܬ ܫܟܠܘܟ ܐܢܬ ܟܠܝܐ ܡܚܙܘܝܐ six pack ܕܝܘܟ ܘmuscles ܘܐܢܬ ܫܘܠܚܝܐ ܝܢ ܒܪܬܐ ܝܢ ܒܪܘܢܐ ܟܠܝܐ ܒܠܒܫܝܬ̈ܐ ܠܐ ܚܫܝܚ̈ܐ، ܘܒܬ ܐܬܝ ܝܘܡܐ ܕܚܕܒܫܒܐ ܒܬ ܥܒܪܝ ܓܘ ܥܕܬܐ. ܗܪ ܐܢ ܐܢܫ̈ܐ ܕܚܙܚ ܠܗܘܢ ܥܠ ܦܬܘܬ̈ܐ ܕFacebook ܫܘܠܚܝܐ، ܗܪ ܐܢܝ ܐܬܝ ܝܘܡܐ ܕܚܕܒܫܒܐ ܫܩܠܝ ܩܘܪܒܢܐ. ܚܕ ܡܢܕܝ ܡܢ ܚܦܢܐ ܝܠܗ ܕܡܓܕ. ܐܢ ܝܘܬ ܐܢܬ ܡܫܝܚܝܐ، ܚܝ ܠܗ ܡܫܝܚܝܘܬܘܟ ܐܝܟ ܕܝܘܬ ܒܚܝܐ ܓܘ ܥܕܬܐ. ܠܐ ܚܝ ܠܗ ܩܡ ܬܪܥܐ ܕܥܕܬܐ ܡܫܝܚܝܘܬܘܟ ܚܕ ܡܢܕܝ ܘܓܘ ܥܕܬܐ ܚܝܬ ܠܗ ܚܕ ܡܢܕܝ ܐܚܪܢܐ. ܐܢܝ ܒܢܘܢܘܟܘܢ ܦܝܫܝ ܛܠܝܒܐ ܡܢܘܟܘܢ. ܒܢܘܢܘܟܘܢ ܒܐܬܝܐ ܝܢܐ Bible study، ܐܝܟܐ ܝܢܐ ܒܚܫܐ؟ ܒܬܪ Bible study. ܡܢ ܡܢܝ ܝܢܐ ܒܩܝܡܐ ܘܒܝܬܒܐ؟ ܗܝܟ ܓܗܐ ܒܘܩܪܝܬܘܢ؟ ܒܪܕܝܬܐ ܕܡܢܝ ܝܠܗ، ܟܣ ܡܢܝ ܝܠܗ ܐܘܐ ܚܒܪܐ؟ ܡܘ ܒܬ ܥܒܕܝ ܬܡܐ؟ ܐܚܘܢܘ̈ܬܝ، ܘܡܢ ܗܫܝܪ، ܗܝܟ ܚܕ ܠܐ ܡܘܝ ܠܗ ܚܪܒܐ ܠܒܢܘܢ̈ܐ ܐܠܐ ܐܢܝ ܡܢܕܝܢ̈ܐ. ܒܬ ܐܙܠܐ ܒܪܬܐ ܒܕܡܟܐ ܟܣ ܚܒܪܬܗ، ܒܪܘܢܐ ܒܬ ܐܙܠ ܕܡܟ ܟܣ ܚܒܪܗ، ܘܚܪܬܐ ܦܠܛ ܒܪܘܢܐ ܒܓܪܫܐ drugs، ܘܒܪܬܐ ܐܚܟܝ ܫܡܥ ܠܢ ܦܝܫܠܗ، she got pregnant ܡܢ ܚܕ ܐܢܫܐ ܡܟܣܝܟܢܝܐ ܟܘܡܝܐ، ܘܠܐ، ܘܩܕ ܟܣܐ ܠܗ ܐܝ ܩܨܬ ܟܠܗ ܒܬ ܐܡܪܝ، oh, she got raped. ܘܐܝ ܠܝܬ ܚܕ ܡܢܕܝ ܗܕܟܐ ܫܡܗ she got raped، ܘܠܐ ܝܕܥ ܡܢܝ ܝܠܗ. She was drunk and she got raped. ܚܕ ܡܢܕܝ ܪܒܐ ܡܢ ܚܦܢܐ ܝܠܗ، ܘܚܕ ܡܢܕܝ ܪܒܐ ܡܦܫܡܢܐ ܐܕܝܘܡ ܝܘܡܐ ܐܢܝ ܚܪܒܐ. ܘܐܢܝ ܟܠܗ ܒܬ ܦܝܫܝ ܛܠܝܒܐ ܡܢܘܟܘܢ ܝܡܐ ܘܒܒܐ. ܠܐ ܐܚܟܝ ܐܕܝܘܡ ܝܘܡܐ، ܐܠܐ ܐܘܦ ܝܘܡܐ ܕܕܝܘܢ ܐܗܐ ܟܟܪܐ، ܐܢܝ ܒܢܘܢܘܟܘܢ ܕܝܢܐ ܒܢܘܢ̈ܐ ܕܡܪܝܐ ܠܐ ܩܡ ܢܛܪܝܬܘܢ ܓܘ ܙܕܘܥܬܐ ܕܝܗ، ܘܠܐ ܩܡ ܡܩܝܡܝܬܘܢ ܕܗܘܝ ܗܘܐ ܙܪܥܐ ܛܒܐ ܩܐ ܚܩܪܐ ܕܫܡܗ، ܐܕܝܘܡ ܝܘܡܐ ܕܘܢܐ ܒܩܝܡܐ ܕܗܘܐ ܙܪܥܐ ܒܝܫܐ ܘܦܠܚܐ ܕܒܝܫܬܐ. ܪܒܐ ܦܝܫܠܗ ܣܘܦܝܐ ܒܝܘܟ ܐܚܘܢܐ ܡܘܚܒܐ، ܕܩܘܒܠ ܠܘܟ ܡܥܡܘܕܝܬܐ ܘܓܘܪܐ ܘܒܛܠܒ ܠܘܟ ܒܢܘܢ̈ܐ، ܘܪܒܐ ܒܬ ܦܝܫܐ ܛܠܒܬܐ ܡܢܘܟ. ܠܐ ܐܚܟܝ ܐܢܬ، ܐܘܦ ܒܟܬܘܟ، ܐܝ ܕܐܕܝܘܡ ܝܘܡܐ ܒܫܡܥܐ ܝܢܐ ܗܡܙܡܢ ܕܡܪܝܐ. ܐܢ ܝܡܐ ܠܐ ܗܘܝܐ ܡܕܪܣܐ ܩܐ ܒܢܘܢ̈ܐ، ܒܢܘܢ̈ܐ ܒܬ ܩܝܡܝ ܦܫܝܠܐ. ܐܢ ܝܡܐ ܠܐ ܗܘܝܐ ܚܒܪܬܐ ܥܡ ܒܪܬܗ ܘܝܕܥܐ ܡܘܕܝ ܝܠܗ ܒܥܒܕܐ ܘܗܘܐ ܒܚܘܒܐ، ܠܐ ܐܚܟܝ ܒܠܟܐ ܓܡܥܝ ܙܘܙ̈ܐ ܘܒܢܝ ܣܛܘܪ̈ܬܐ ܘܒܢܝ ܒܬܘܢ̈ܐ. ܘܐܡܪܝ ܕܘܟ ܒܢܝܐ ܚܕ ܡܢܕܝ ܩܐ future ܩܐ ܒܢܘܢ̈ܐ ܩܕ ܬܚܪܝ ܠܢ ܒܝܗ. ܠܐ ܝܕܥܝ ܐܢܝ ܡܢ ܓܒܐ ܕܒܢܝܐ ܝܢܐ future ܒܢܘܢ̈ܐ، already ܕܘܢܐ ܒܬܠܚܘܡ ܕܗܝ ܓܒܐ ܐܚܪܬܐ. ܣܒܒ ܒܪܘܢܐ ܕܘܠܗ ܒܩܝܡܐ ܚܪܝܒܐ، ܒܩܝܡܐ ܒܬ ܗܘܐ ܡܢ ܚܒܪ̈ܘܬܐ ܕܠܐ ܝܢܐ ܚܫܝܚ̈ܐ ܘܠܐ ܝܕܥܝ ܟܪܣܛܝܢܘܬܐ ܘܡܫܝܚܐ ܡܢܝ ܝܠܗ. ܒܚܝܐ ܚܝܘܬܐ ܕܙܢܝܘܬܐ، ܒܪܬܐ ܘܝܠܐ ܐܬܘܪ̈ܝܐ ܟܪ̈ܣܛܝܢܐ ܒܚܝܐ ܝܢܐ ܡܘܕܠܐ ܒܥܝ ܐܘܕܠܐ. ܗܠ ܐܝܡܢ ܦܝܫܚ ܓܚܟܐ ܠܓܢܢ ܐܚܘܢܘ̈ܬܝ ܠܐ ܪܓܫܚ؟ ܗܠ ܐܝܡܢ ܦܝܫܝܬܘܢ ܒܙܕܥܐ ܡܢ ܒܢܘܢܘܟܘܢ ܕܗܡܙܡܝܬܘܢ ܥܡܝܗܝ؟ ܐܝܬ ܒܐܘܪܚܐ ܐܢܬ ܗܡܙܡܬ ܒܪܘܢܘܟ ܡܚܙܝܬ ܠܗ ܐܗܐ ܡܢܕܝ ܚܠܛܐ ܝܠܗ. ܐܗܐ ܡܢܕܝ ܝܠܗ ܕܪܩܘܒܠ ܕܐܠܗܐ. ܡܚܙܝܬܘܢ ܕܝܘܢ ܕܐܠܗܐ، ܐܚܟܝ ܐܢ ܐܚܬܘܢ ܓܢܘܟܘܢ ܠܐ ܒܥܝܬܘܢ ܦܬܚܝܬܘܢ ܟܬܒܐ ܘܠܐ ܒܥܝܬܘܢ ܝܕܥܝܬܘܢ ܕܝܘܢ ܕܐܠܗܐ، so ܕܐܟܝ ܡܠܦܝܬܘܢ ܩܐ ܐܚܪ̈ܢܐ؟ ܒܢܘܢܘܟܘܢ ܠܐ ܝܬܘܢ ܡܝܬܝ ܥܘܡܪܐ، ܢܒܘܠܐ ܝܬܘܢ، ܫܕܘܪܐ ܝܬܘܢ ܒܚܫܐ ܝܢܐ ܡܢ ܚܒܪ̈ܘܬܐ، ܥܕܬܐ ܕܦܢܛܩܘܣܛܝ̈ܐ ܝܠܗ، ܘܥܕܬܐ ܕܦܪܣܒܝܬܪܝܐ ܝܠܗ، ܘCCV ܝܠܗ، ܘܐܘܢܓܠܝܐ ܝܢܐ، ܘܡܘܕܝ ܕܝܠܗ، ܝܐ، ܕܝܗ ܒܬ ܐܙܠ ܡܢ ܚܒܪ̈ܘܬܐ، it's okay ܝܠܗ. ܠܐ ܒܪܫ ܕܐܝܢ، ܒܚܫܐ ܝܢܐ ܥܕܬ̈ܐ ܐܚܪ̈ܢܐ ܡܝܬܝ ܝܢܐ ܡܠܦܢܘܝܬ̈ܐ ܡܬܡܐ ܝܢܐ، ܘܐܝܓܗ ܕܐܡܪܬ ܠܗ ܐܗܐ ܡܢܕܝ ܚܠܛܐ ܝܠܗ ܒܬ ܐܡܪܐ ܠܘܟ، ܐܝܐ ܐܝܟܐ ܝܠܗ ܟܬܝܒܬܐ ܓܘ ܟܬܒܐ؟ ܐܢܝ ܐܝܟܐ ܝܢܐ ܟܬܝܒܐ؟ ܐܢܐ ܠܐ ܡܚܒܢ ܨܝܡܢ ܐܝܓܗ ܕܩܡ ܕܐܬܝܢ ܩܘܪܒܢܐ. ܐܢܐ ܣܢܝܢ ܐܘܐ ܪܘܠ ܕܝܬܘܢ ܡܘܬܒܐ. ܗܪ ܗܕܟܐ ܓܘ ܦܬ ܐܢܫ̈ܐ ܒܐܡܪܐ ܝܢܐ. ܐܢܝ ܝܠ̈ܐ ܕܒܩܝܡܐ ܠܐ ܓܘ ܙܕܘܥܬܐ ܕܐܠܗܐ ܦܝܫܝ ܛܠܝܒܐ ܡܢܘܟܘܢ. ܒܒܐ ܐܘܦ ܝܘܡܐ ܐܕܝܘܡ ܝܘܡܐ. ܫܡܥܡܘܢ ܗܡܙܡܢ ܕܡܪܝܐ ܡܘܕܝ ܝܠܗ ܒܐܡܪܐ ܓܘ ܐܫܥܝܐ. ܒܐܡܪܐ ܫܡܥܡܘܢ، ܫܡܝܐ ܘܐܪܥܐ، ܫܡܝܐ ܕܝܘܬ ܕܝܠܗ ܗܘܢܐ ܕܒܪܢܫܐ ܘܐܪܥܐ ܕܝܠܗ ܦܓܪܗ. ܫܡܝܐ ܕܝܘܬ ܐܢܬ ܪܫܐ ܕܒܝܬܐ ܝܐ ܓܒܪܐ، ܘܐܪܥܐ ܕܝܘܬ ܝܡܐ. ܐܝ ܕܡܢܟ ܦܠܛ ܙܪܥܐ ܛܒܐ. ܣܒܒ ܡܪܝܐ ܗܡܙܘܡܐ ܝܠܗ: ܒܢܘܢ̈ܐ ܓܪܘܣ ܠܝ ܘܡܘܪܡܐ ܠܝ. ܐܢܝ ܥܒܝܕ ܠܗܘܢ ܥܨܝܘܬܐ ܐܠܝ. ܬܘܪܐ ܟܐ ܝܕܥ ܩܢܝܢ̈ܐ ܘܚܡܪܐ ܐܘܪܐ ܕܡܪܗ. ܛܝܦܝ ܠܐ ܩܡ ܝܕܥܝ ܠܝ. ܝܣܪܝܠ ܠܐ ܩܡ ܝܕܥܝ ܠܝ. ܛܝܦܝ ܠܐ ܦܪܡܐ. ܘܝ ܠܡܠܬ ܚܛܝܬܐ ܘܛܝܦܐ ܝܩܘܪܐ ܒܥܘܠܐ. ܙܪܥܐ ܥܒܕܢ̈ܐ ܕܒܝܫܬܐ ܘܒܢܘܢ̈ܐ ܡܚܪܒܢ̈ܐ. ܫܒܝܩ ܠܗܘܢ ܠܡܪܝܐ ܘܡܘܣܠܝ ܠܗܘܢ ܠܩܕܝܫܐ ܕܝܣܪܝܠ ܘܩܠܒ ܠܗܘܢ ܒܬܪܗ. ܝܐ ܡܪܝ، ܐܢܬ ܝܘܬ ܒܒܢ ܘܐܢܬ ܝܘܬ ܬܠܘܡܢ. ܬܠܡܢܘܟܘܢ، ܫܡܥܝ ܡܘܕܝ ܝܘܢ ܒܐܡܪܐ. ܥܠ ܡܘܕܝ ܦܝܫܝܬܘܢ ܡܚܝܐ ܐܚܪܢܐ؟ ܒܬ ܡܙܝܕܝܬܘܢ ܩܠܒܬܐ. ܟܠܗ ܪܫܐ ܡܪܝܐ ܘܟܠܗ ܠܒܐ ܕܪܕܢܐ ܝܠܗ. ܐܢ ܝܠܗ ܒܒܐ ܡܪܝܐ ܘܝܡܐ ܕܪܕܢܬܐ ܝܠܗ، ܡܐܝܟܐ ܡܨܐ ܒܣܡܐ ܠܒܢܘܢ̈ܐ؟ ܡܢ ܐܫܬܐ ܕܐܩܠܐ ܘܗܠ ܪܫܐ ܠܝܬ ܒܝܗ ܨܚܘܬܐ. ܐܗܐ ܝܠܗ ܕܝܘܢܐ ܕܡܪܝܐ ܩܐܠܘܟܘܢ ܝܐ ܝܡܐ ܘܒܒܐ. ܦܝܫܠܗ ܣܘܦܝܐ ܒܝܘܟܘܢ ܪܒܐ، ܪܒܐ ܒܬ ܦܐܫ ܛܠܝܒܐ ܡܢܘܟܘܢ. ܘܐܡܘܢ ܗܫܝܪ، ܠܐ ܫܡܥܝܬܘܢ ܐܗܐ ܓܘܘܒ ܡܢ ܡܪܝܐ. ܪܓܐ ܒܝܫܐ ܘܡܟܣܠܢܐ ܝܢ ܬܢܒܠ. ܒܝܕܥܝܐ ܝܘܬ ܗܘܐ ܟܐ ܚܨܕܢ ܐܝܟܐ ܕܠܐ ܙܪܥ ܠܝ، ܟܐ ܓܡܥܢ ܡܐܝܟܐ ܕܠܐ ܒܘܪܒܙ ܠܝ. ܒܣ ܘܓܒ ܝܗܘܐ ܐܠܘܟ ܕܪܬ ܗܘܐ ܙܘܙ̈ܝ ܥܠ ܣܘܦܪܐ ܕܨܪܦܐ. ܝܐ ܡܪܢ، ܝܥܢܝ ܐܚܟܝ ܐܘܐ ܝܗܘܐ ܕܝܘܢܘܟ؟ ܠܐ، ܫܡܥܝ، ܪܓܐ ܒܦܝܕܐ ܦܠܛܘܢ ܠܚܘܝܐ ܒܪܝܐ، ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܐܗܐ ܝܠܗ ܕܝܘܢܝ ܩܐ ܕܐܢܝ ܪ̈ܓܘܬܐ ܕܫܩܝܠ ܠܗܘܢ ܟܟܪ̈ܐ ܪܒܐ ܘܠܐ ܢܛܝܪܐ ܠܗܘܢ. ܨܠܡܘܢ ܒܘܬ ܚܛܪܝ ܐܚܘܢܘ̈ܬܝ، ܐܢܐ ܪܓܐ ܒܛܝܠܐ. ܡܪܢ ܗܘܐ ܥܡܘܟܘܢ، ܢܛܪ ܠܘܟܘܢ، ܢܛܪ ܒܢܘܢܘܟܘܢ، ܚܡܝ ܠܗܘܢ ܩܠܘܟܘܢ ܕܩܝܡܝ ܩܐ ܚܩܪܐ ܕܫܡܗ، ܗܕܝܐ ܘܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.